นั่นแหละอกองเล่นี่กองมาเล่ดิริทาเอริยะตินเล่นี่ဥစ္စာဘယ်လောက်ဖြစ်သွားတယ်ရှင်တို့ဒီမှာအပြင်ထောင်ကိုဖောက်ပြီးထွက်ပြေးတာအောင်တင်းတတ်တိမဆိုးကိုကြတော့မကောင်းတော့ဘောကမှာကြီးလာလေတတ်တိနဲလေပဲငဲမှာဘူးတတ်တိကောင်းတော့ကြီးလာရင်တတ်တိမကောင်းတော့ တနတ်ဆက်ချောက်လဲနဲ့မစ္စရာကြီးလေးလုံးကြားထဲကနေထွက်ခဲ့တဲ့အောင်သင်းတော်ပေါ်သေးသေးမထင်နဲ့ထွက်ပြေးခဲ့တာရောက်တယ်လွတ်တယ်ထားလိုက်တော့မပြောဘူးအဲ့ဒီထောင်ကပြေးလိုက်ခါကျဘယ်ရောက်သွားလဲဆိုတော့ရေနံကျောင်းရောက်သွားတယ်အဲ့တော့ရေနံကျောင်းအစိုးရသိတာလားအဲ့ဒီရေနံကျောင်းကအဲ့ဒီကအမေရိကန်ဘောင်းဘီကြီးစစ်ဘောင်းဘီကြီး ဝယ်လိုက်တယ်အဲ့ဒီစစ်ဘောင်းကြီးကတစ်ဆယ်လောက်ပဲပြရတယ်အဲ့တော့ဆယ်တကြက်လောက်တစ်ဆယ်လောက်ပဲပြရညာဘက်ကပေါင်မှာအိတ်ကြီးတအိတ်ဘယ်ဘက်ကအိတ်ကလေးတိတ်ပေါင်မှာပေါင်မှာနောက်ကအိတ်ပြီးတော့ဘေးအိတ်အိတ်တိအများကြီးပဲစစ်တပ်ကိုညာဘက်ကအိတ်ကတော်တော်ကြီးတော့ညာဘက်ပေါင်မှာပေါင်မှာကအိတ်ကကြီးတော့ဝိထုစာအုပ်ထည့်လို့ရတယ်အဲ့ဒီမှာမိုက်ကယ်ဝက်ဆက်ဒစ်ရှင်နရီ
အောင်နဲ့တခါပဲဖြစ်အောင်အလေရမရဆရာဖြစ်တယ်မိုဘေးကောလိတက်တယ်ကြားတော့မယ်နော်တမီးကြားပြရစီအဲ့ဒီနေ့စကင်းရရောက်တဲ့ခါကျတော့မစ္စချန်ဆုဆိုတာတိဥမာကြီးဟောင်ကောင်ပေါ့ဒါမှအမေရိကန်မှာဖွဲ့ရတဲ့မိမကြီးဘမလိုတလုံးမှမတောင်းတိဥမာကြီးအင်းလေးစာဌာနတနေ့မှရောက်တဲ့ခါကျစကင်းတက်စ်ကြည့်ပြီးတဲ့ပြီးမှ answer paper တွေသူစစ်ပြီးရိုမန်ဝ161ပေါ့ဖွဲ့ခဲ့ present mem နာပြောရှိပါတယ်ပေါ့ the best answer you made ဟာအကောင်ဆုံးပဲအတန်းနဲ့ချိန်မနားတက်ကတော်မှာအဲ့ဒါမျိုးဟာသိရှိခဲ့တယ်ဒါမင်းတို့သိဖို့နောက်ကြတော့ debate in english ခေါ်တယ်အင်္ဂလိပ်လိုစကားလိုပဲလုပ်တဲ့ခါမှာငါ best speaker ရခဲ့တယ်နော်မယ်ထောင်နဲ့တင်ခဲ့တဲ့အကောင်အဲ့ဒီအရင်ကဟာပြောလိုက်အောင်မယ်နည်းနည်းလေးသိခံနော်ကျွားတဲ့သဘောမျိုးမထင်ပါနဲ့နော်အဲ့ဒီဦးအောင်တန်းကဘိုးရောင်ဆန်းလို့လောက်ကြံခါတော့သွားတယ်ဆိုတော့မှတ်မိလားပြောခဲ့တယ်နော်အဲ့မှာရန်ကုန်ပါသွားသေးတာပါသွားသေးတဲ့ခါကျဦးအောင်တန်းရဲ့မိန်းမဒေါက်ခင်နုတဲ့ငါမမနုလို့ခေါ်လို့ရှိတယ်အဲ့ဒီသူတို့ရဲ့ညီမအငယ်ဆုံးတစ်ယောက်ရှိတယ်လက်လက်တင်နဲ့ခုတော့ဒေသွားရှာပါဘူးငါမလှလို့ခေါ်တယ်သူ့တငယ်ကြီးတယောက်ကမခင်လာတယ် तू อ่ะ भी ดิ तू อ่ะ AC ไบโอซี้တက်นะအဲ့တော့စနေနေ့ကြလို့ရှင်ตั้วပြီးတော့ငါခေါ်ရတယ်ခေါ်ရဲ့ဆိုဒရိုင်ဗာရှိပါတယ်ကိုစိန်ဖေးတဲ့ तू ਨੇ ตั้ว तू อ่ะဒရိုင်ဗာကားနဲ့ရနေဒါမဲ့ငါအဲ့မှာตั้วပါလာတဲ့ဆောက်အဲ့အခဏမှာဘလောက်ဒီလားခေါ်ပြောကားရောက်နေပြီလို့ပြောပြပါစနေနေ့လားတနေ့နေ့တနေ့လို့ပြောကြပါရနေအဲ့မှာစားတော့ပြီးတော့ညနေရမှာပြန်ပို့ရတာဒါသူတို့အဲ့တော့အဲ့တော့လည်းကြောင်းသားကြောင်းသားနဲတယ်ကွာဒါတော့မများအောင်အဲ့ဒီမှာနေတော့အဲ့မမလှဆိုတာရေနောက်တစ်ခါမခင်လှဆိုတာသူမခင်လှကိုလည်းဝါလှပဲငါခေါ်တယ်သူကဘီရီရသူတို့ငွေချင်းမို့လို့သွားခေါ်တာအဲ့ဘီရီသွားခေါ်တော့ဘီရီမှာရှိတဲ့ TTC ခေါ်တာပေါ့ကွာအဲ့အခန်းကဥပကြီးကပကြီးဥပကြီးကသိတ်ကောင်းတယ်အဲ့ခန်းကြီးထုတ်လို့ဆွဲထားတာငါအဲ့ဒါပကြီးဝါသနာပါတယ်ခုလည်းဝါသနာပဲကြိုက်လဲကြိုက်တယ်အဲ့မှာကြည့်နေတော့သမီးပြောအောင်မနော်ပါလာလေအဲ့ကန်းလေเจ้าသူတွေနဲ့เจ้าသူတွေလာတွေ့ရဟိုဘက်เจ้าသားလေးတွေလာတွေ့ရသူတွေစကားပြောရပြီးကြတချို့လည်းနှစ်ယောက်တော့သူတို့ပြောတယောက်သူတို့လည်းနှစ်ယောက်တည်းသူတို့သူတို့ပြောပေါ့တခြားလည်းပဲအင်းရဘက်ကိုအတွဲဖြစ်နေဖြစ်ရင်အင်းရဘက်ထုတ်တော့ပေါ့အဲ့လိုဖြစ်နေတော့လာလာပြီးတွေ့တဲ့အချိန်တည်းမှာမပြောအောင်မခွန်ကြည့်ရတော့အကုန်လုံးဆရာအောင်မိသားကြီးပဲလေတက္ကသိုလ်ကျောင်းသားတွေလေဟာငါဒီနေရာကိုဘယ်တော့မှမရောက်နိုင်တော့ပါလား
또 미에 마 미에 이외라 특히 비어라 피아수바디 아이들 피케로 비로 망가 립 아리로 엉덴 나오자로 아이들도 마 세아비안 피라 마 오이자 공두네 뼈진나가 맨 배더만 뼈리 지금 쇼하네 တခုတည်းရှိရမင်းဘဝဆိုတာအချိန်တည်းဖွင့်စီထားတယ်မင်းဘဝကိုတံမိုးလို့ရှိရင်အချိန်ကိုတံမိုးတော့ပါတာပဲမင်းအချိန်ကိုတံမိုးမထားလို့ရှိရင်ဘဝတွေလကားဘဝစေတနာကြီးတော့ခွဲတော့မှာ ဟမ်စနေနေပြောမလားရလားဟုတ်ရပါတယ်စော့အော်တယ်တော့ကြာကြာတော့မဟုတ်မိမတရားလို့ခုံကြီးကတရားမချနိုင်ဘူးမချနိုင်ဘူးခလေးရင်နဲ့ဒီကွယ်နဲ့အိတ်နဲ့ခလေးကိုစိတ်ဆွဲအဲဆိုတော့တေချင်းစိုးတိတ်နိဖေရာကိုရတိတရားမချသေးဘူးအဲဘာလို့တော့မလုံးနဲ့ အဲ့တော့ဒီလိုကနိုင်ငံရေးလောကထဲမှာလည်းတော့ကျင်လဲခဲ့တယ်။တွားခဲ့တယ်ပေါ့ငယ်ပေါ့ကွာ။အဲ့မှာကျင်လဲခဲ့တဲ့ခါကျတော့ကာလ်မတ်စ်ရဲ့တင်နန်းနေလီလီနီဇင်ကာလ်မတ်စ်ဟုတ်လား။ဆိုရှယ်လီဇင်ကွန်မြူနီဇင်ဒါရီတင်နန်းနေရာလည်းတက်ခဲ့ရသေးတယ်ငါ။အဲ့ဒီတင်နန်းနေမှာရှိတဲ့အထက်ထဲမှာမင်းတို့အကောင်တွေမှတ်တာငါပြောမှာ။ ကုဒတိတချို့ရတယ်ငါမယုံပါဘူးကုမလက်ခံဒါမှတချို့ရတယ်သိကြိုက်တယ်ကုဒတိအဲ့ဒါပါလဲဆိုတဘာဝအပေါင်းလောက်အားညီမြရင်တန်ဖို့လေအင်္ဂလိပ်ဆို nature plus labor power is equal value equation ကိန်းနန်းလေးသမီးရဲ့တဘာဝအပေါင်းလောက်အားညီမြရင်တန်ဖို့ပြန်ပြောတာ တဘာဝအပေါင်းလောကညီမြချင်းတံမိုးတယ်မင်းတဘာဝဟာဥမာကုမြေကြီးအောင်မှာမင်းဒီညာကြီးအောင်မှာရေနံမရှိဘူးထင်လားရှိရင်ရှိနိုင်တယ်ကြောက်တော့မပြောမရှိဘူးလို့ပြောနိုင်လားရှိနိုင်တယ်ဒါမှသူ့ဘာသူရှိနေပါတံမိုးရှိတော့အဲ့ဒီရေနံအဲ့ကြောက်တော့မပြောမင်းဖော်ထုတ်လိုက်လို့ရှိရင်တံမိုးရှိလာတယ်ဘာပေါင်းထားလဲလောကပေါင်းထား အခုမင်းခေါင်းကကြီးမိုးရတယ်ကြီးရတယ်ဒါမှအဲ့ဒီကြီးတံမိုးမရှိဘူးလားရှိတယ်ဒါမှအဲ့ဒီကြီးဒီနေ့လိုရမယ်တယောက်ကခန္ဓာကိုယ်ခွတ်တဲ့ထဲလာလို့ရှိရင်ကိုယ်တံမိုးတက်ဘာလို့လောကဝင်သွားလို့ဟုတ်လားအဲ့တော့အခုငါစကားပြောနေဘာနဲ့ပြောနေလေးနဲ့ပြောနေတာမင်းလေးပါပိုက်ဆံပေးရတာ အလကားရနေတယ်ဒါမဲ့ခုပြောတဲ့ခါကျထွက်လာလေးပါရတယ်ဟုတ်မှာဟိုနှမ်းမှာရှင်ရှိတယ်ဟုတ်ပဲလေွက်ထဲမှာရှင်နေရှိတယ်အဲ့ဒီမဲ့ရှင်နေကဘာယူရသားပဲအဲ့ရှင်ကမင်းဒီတိုင်းထားရင်ဒီတိုင်းပေါ့ဘာမှတံမိုးမရှိဘူးမင်းလောက်စားလုံးလိုက်ရင်ဘာဖြစ်လဲတရားကိုပင်သုံးရတော့ဖြစ်ဖြစ်ပဲလောက်စားလုံးတရားကိုလေဟုတ်လားအဲ့တော့သူကပြောတယ်စား ဘာဝအပေါင်းလောက်အားညီမြရစ်တက်ပေါ့လေအလကားရတယ်ခုငါအသက်ရှူနေမင်းတို့အသက်ရှူနေပိုက်ဆံပေးရတာဒါမှအလကားရတယ်ဆိုတော့မင်းဆိုင်ကယ်ကိုသွားလေထွေးလို့ဝါရှော့သွားပြီးတော့ခင်ဗျာကြုတ်ပေးစမ်းမလို့ခင်ဗျာအလကားလေးပဲအလကားရတယ်ဆိုပါရိုက်တော့မှာဟုတ်လားဘာပေါင်းတာဒါကြောင့်မလို့တဲ့ဒါထား သဘာဝအပေါင်းလောက်အားညီပြန်ရစ်တံမိုးတဲ့အဲ့ဒီမှာသဘာဝသည်အလကားရတယ်ဒါကြောင့်သဘာဝကိုဖြုတ်ချလိုက်လို့ရှိရင်လောက်အားညီပြန်ရစ်တံမိုးတဲ့ဒါကြောင့်အဲ့ဒီတံမိုးကိုအလုလုသူသားလည်းရလိုက်တယ်ပါအဲ့ဒါဆိုရှယ်လစ်တော်သားကြီးရဲ့ပထမဆုံးပေါ်ခဲ့တဲ့အခြေခံ equation ကြီးအဲ့ဒါပဲဗျာနားလည်လားကိုပြောတာနောက်တစ်ခါဟိုမှာကတော့လောက်စလုံးလုံးနေလောက်စလုံးမလုံးမှုတဲ့ကဲမင်းဥပ္ပလို့ရင်
ဟုတ်လားမီးအဲ့ဥပမာကနုတ်ထက်လိုက်ရင်ပိုးစေးကြဈေးကြီးသွားပြီဒါဘိုးဒလေးပါပေါ်တာဟာရသွယ်လေးလူအဝင်လေးလေးတံမိုးကြီးလေးလေးဒါကြောင့်လောကကြီးလားတံမိုးဒါမဲ့ကွန်မြူနတီတော်လှန်ရေးလုပ်တဲ့အခါတည်းမှာငါစီတဲ့ပြောတယ်ဆိုတာမင်းတို့လက်ခံချက်ခံမခံချင်းနေငါပြောတယ်ဆိုတာသူတို့ရှော့တွက်တဲ့ဥစ္စာအရင်ရှင်နေကိုဘေးချိပြီးတော့တယ်ဒါမဲ့အရင်ရှင်နေရဲ့အုံလို့ရှော့တွက်တယ်အဲ့
mi lu jau ma bo computer ma windows se ba le lo bigay ta chi chan na la ba lou du pao pya pao ni da ma mo bune sin na da hu la pyo chin na bian pyo ma dia wo tha lai do sabawa pao lo ha ni ma yin tan mo hu la kaw mi me mwe lo nga ba ba lo tu tu me nga mwe lo nga ba bu tu tu me ชวนเลยมาเนี่ยอัจฉินเสยเบมวยเนี่ยเมนวยสุวรัยมะมาเตยไผ่โลตะจาไม่เนี่ยกูเปลี่ยนยินตูดินเลยเวลูจิเพียงออกบ้านอุปโภคกระดงเนี่ยสนุนหนองกูမျိုးมีเพียงนั้นมากูเปลี่ยนเนี่ยบะซုံเนี่ยมวยทุบไล่ตูดินเลยเวลูโหรินดีรินเบซุมันนะคะอโปมะบาลาสุชินะช้ําหลันนะช้ําก้องเลียอะเลมาปิ้วเบลูเวเบวาเวลูเรก็ซ้อยทุบไล่เตลู တိုင်ပြည်နိုင်ငံတော်ကိုအုပ်ချုပ်သူဘုရင်ကကြီးလေကျုပ်လိုလူအားလုံးတို့ထားပါခမရလဲလူခမရတူမှာဖရာမထူပါအင်္ဂိပူလန်ဂျမ်မန်ရုရှယ်လူဘုရင်ကကြီးလေခမရလူကျုပ်လိုလူမွေးစင်ခါအားလုံးအတူတူမိနေကလည်းတူတူပဲမွေးတော့ငါမင်းဒီတိုင်းပဲဒါမဲ့ငါ့ကိုငါလှုပ်အားတော်တော်သွင်းထားတယ် ถ้าอย่างงามเอเมนဖြစ်လာတာမိကိုမဲဘလောက်သွင်းတယ်ဟာဒီနေ့ငါပြောခြင်းနဲ့ပွိုက်နေတာပဲမိကိုမဲဘလောက်လှုပ်အားသွင်းထားတယ်မိအချိန်ကိုဘလောက်သုံးထားတယ်လဲတံပိုးရှိရှိမိအချိန်ကိုဘလောက်သုံးချတယ်လဲမိကိုမဲဘလောက်လှုပ်အားသွင်းထားတယ်လှုပ်အားသွင်းသွင်းတဲ့လောက်တံပိုးရှိမှာပဲဒါပဲကောင်းလေးတွေ တတ္တိရှိပါဘဝကိုစင်ခေါ်ပြစမှာငါကိုငါလှုပ်အားသွင်းပြင်မယ်ဆိုမလို့ဆုံးပါကိုကိုကိုခိုင်းရတယ်သူများခိုင်းမှလှုပ်လို့ရှိရင်ကျုံခေါ်တယ်ကွာကိုကိုကိုခိုင်းမှတခင်စိတ်နားလေလားရောက်ကြပါကောင်မလေးကရောက်ကြဆိုဆရာသူကောင်လေးတွေပဲပြောမိမ့်ပါရောမိမ့်ပါဘော မိမရရဲ့တတိကောင်းမှမပြောနဲ့ငါရည်စရာပြောနဲ့မိမရရဲ့အစားကိုကလေးမိုးဝင်တာတခုတည်းနဲ့ငါဆလံပြူတယ်ဟာလွှဲလာမဟုတ်ကလေးမိုးဘူးကစားငါမမိုးဘူးဆက်သွားတော့မယ်နော်ခုဆက်တက်ခွဲသွားပြီ ကိုကြီးရမှာပါလေဒီလိုမျိုးသိစံနေတဲ့အဖြစ်ဘယ်လားဒီနေ့ရောက်လာရောက်ရယ်တော်လေးတော်ပါလေဒီခေါင်းကြီးခေါင်းကြီးဟုတ်ကဲ့ကဲ့လို့ပြောတော့ဒီနေ့စတယ်ပါနော်အဲ့ဒီလိုအဖြစ်ရေးနေတာ အဲ့ဒါမှကျွန်တော်ပြန်ပြောပါငါမင်းကပါတယ်အစေအောပါလာပါဗျာဆိုမင်းကလည်းပြန်ပြောအာအဲ့ဒါစီးရတယ်ဒုက္ခနဲ့စာရေးပြီးတော့ကိုမင်းကြရတော့ဘုရားကြရပါစေအဲ့လိုတွေကမအားတော့ပါဘူးသာသနာ့ပြည့်စုံတော့ဘုရားတရားကိုဆုံးဖြတ်ခဲ့ရင်ဒီနေ့လေးကအာနောက်ကြတော့သူ့ဘုရားမှာပြန်လို့ဖြစ်တယ်တော့
คือกระที่ตาบอดติดแล้วยาตุ้มติดสุดท้ายยาคนนั้นนี่ได้หรอก็มาดูแลตู้คุยรู้สึกไหมครับให้ก็จะเรียกว่าบอกให้มาให้มาเราเรียกว่าจะท้าบอดจะท้าเนี่ยตู้คุยกระที่ตาตู้เรียกว่าเดี๋ยวจะเอาไปจ้ะเดี๋ยวเนี่ยเดี๋ยวเนี่ยชิ้นที่เดียวเดี๋ยวเนี่ยจะได้รู้เยอะทุกที่เราจะได้รู้เยอะคุ้มเลยจ้ะคุ้มเลยจ้ะเรื่องนั้นเราก็ที่เห็นว่าอันนี้ก็เป็นแบบที่เราดีรู้เยอะเลยสมมติแต่เนี่ยถ้าเราไม่ยอมไปได้ก็ต้องดูแต่เนี่ยชิ้นตัวทำอยู่เนี่ยผมไปได้ไม่ต้องแล้วเดี๋ยวเดี๋ยวเดี๋ยวผมวันนี้ก็จะทักเลยนี่ก็จะมีระบบการเงินก็ใกล้ก็อะไรนี่เดี๋ยวก็จะคนเดียวสี่ดอกคริยาอยู่แค่ดอกจำยามบอกตอนนี้ก็คุยกับที่ต่างคุยเรื่องวิทยาศาสตร์เรื่องวิทยาศาสตร์ตัวที่เราพูดถึงตัวเราไอ้ดูที่เรื่องที่มันก็ที่การนี้ก็ที่นายกจะรู้ว่าอย่างไรงานนี้เรื่องเนี่ยคุยยังไงนี่กันงานนี้มันเป็นไงเนี่ยคุยกันที่เนี่ยได้ป่าวเลวร้ายเหรอเจ้าที่น้องดูอย่างประเทศเราที่น้องยังเด็กคนเช่นนี้จะมาบอกเลยที่น้องฟังเขาเลยไอ้พวกที่อยู่ดูที่เนี่ยเจ้าคุยกับผมไอ้ดูตัวเองไอ้ยีกันช่วยยืนเนี่ยเจ้าหลับเนี่ยเจ้าหลับโอ้โหสิ่งนั้นแต่ไอ้ยีนี่มันเสียสิได้ไหมไม่สิไหมพูดเสร็จแล้วพูดเสร็จแล้วโมกุยเจ้าเนี่ยเจ้ายี่กันตอนเย็นสิ่งที่เป็นพิเศษเท่าไหร่ไอ้ยีบาลูนี่ดาวเนี่ยเว้ยยังไงนะอันนั้นนะเว้ยกูอยากเจอหรอไอ้ที่เขาเรียกกันเนี่ยกูอยากเจอที่เราโอ้โหแต่เนี่ยเอ็มพีนั่นเองเสียสิได้ไหมเสียสิไหมเสียไปเรื่องมันเยอะที่ตรงนี้อยู่ที่เรื่องต้องเงินเรื่องหัวน่าจะพอเชื่อมพันต้องแต่ที่ที่เรื่องของเรื่องตอนนี้อยู่ที่ไหนกันเว้ยที่ตรงนี้ต้องบอกว่าไอ้เรื่องที่เรื่องที่ตรงนั้นต้องมาบอกว่าไอ้ที่ตรงนี้เสียสิได้ไหมเสียสิที่เนี่ยเดี๋ยวเสียชีวิตเนี่ยเสียชีวิตคือต้องมาเสียชีวิตเลยเนี่ยแต่ชีวิตเนี่ยตัวเนี่ยไม่พูดสุดเลยยังจะพูดไปละมั้งคือเรื่องนี้จะพูดละมั้งจำเจ้าเนี่ยฉันนั่งรู้แล้วเดี๋ยวก็คือเช้าที่ไหนที่เขาจะให้มาที่ไหนก็เสียก็ต้องดูว่าจะว่าที่ไหนจะจะมาเป็นกล้องไหมชีวิตเนี่ยไปกล้องเลยสองกล้องที่เราส่งงานเราที่หูเดี๋ยวนั้นไปเราส่งการเงินเว้ยเดี๋ยวนั้นเสียเอาไปวันนี้ไปคนงานเราเดี๋ยวคุ้มเลยกี่มันจะไอ้มันก็จะที่นั่นก็เดี๋ยวส่งงานเราเราจะตัวนั้นดีมากตัวจะไปเป็นเจริญงานนี้เนี่ยงานนี้เนี่ยรับไม่ไหวเออตัวจะไปเป็นเจริญงานนี้เนี่ยงานนี้เนี่ยยังไงน้องสาวไปหาที่ไหนแล้วขันนี้เสียเอาไปแล้วที่นั่นก็เดี๋ยวจะพี่ยานคิดว่าย่ามันจะดีใช่ไหมสินใจก็อยากจะเวลาอะไรตู้เช่าเช่าเนี่ยเจ้าเนี่ยคนนี้เคยอายุจะลงมาตื่นสินใจก็อยากตีลูกบุรุษเส้นมือมันที่มันดีใจเนี่ยตุ้มหน้าตาลูกบาลูกเลยยานุเอชินเดอร์เราตีก่อนมาจะไปนั่นนะตาลูกเลยข้าจะมาที่นี่เลยมั้งฟูวิ่งมาสิเจ้าประตูมันว่าสิสินใจก็อยากเรียนตาริบุรีอาผมทำดีละผมบอกนะตาริบุรีนะไม่มุ่งไปที่ไหนที่เอ๋อที่ตัวเจ้าตัวนั้นสิผู้ยาวเป็นยูรุสานี่ตัวที่ยาที่ที่ตาริบุรีอาเบนชีดตัวตอนนี้อันนี้มันพิลึกชีดยาที่เขาคุ้มไปส่งมาแล้วเนาะอันนี้มันพิลึกอยู่สักที่ตาริบุรีอาที่ยาเนี่ยที่ยาที่เขาคุ้มไปอาเบนชีดตัวส่งมาแล้วไอ้คุยคนนั้นเลย
아무튼 얘는 왜 그래? 아무튼 너 마음이다 아무도 계속 놀랐어요. 깜짝이야. 아니요, 왜냐면 그 맛이 유명해. 고구하고 꼬치고 짬뽕시장 또 사는 앞에 세미시에 영향과 명물을 위하여 흘리니 세시에 나로하 그만두고 안받자 그만두고 아빠한테 바와 깨고 말아 가자 어미야는 소리 세게 조사제가 말을 구해 이거 좋다 ကုန်းတဲ့တည်းကျုပ်တို့ရဲ့ရွှေခီရွှေနံတင်းစားမယ်မြင့်မြတ်တဲ့ကုန်းတဲ့တည်းကျုပ်တို့ရဲ့ရွှေခီရွှေနံတင်းစားမယ်အာဇာနီဘုရားပါလာမြို့သားတိုင်းပြည်ရာဇဝင်ရှေးဆုံးစင်လာ